ຄັນວ່າມຶງຖືກນະ ໄປຖາມໂລດ. ເຫັນວ່າຄົນລາວມິດງຽບຢູ່ນີ້ ບໍ່ເວົ້າບໍ່ປາກນີ້ນະ ໂອ້ ຢ່າເດ້ ຄັນໃຈມັນຂຶ້ນລະ ກູບໍ່ໄດ້ເຫັນເດ້. ຢູ່ປະເທດລາວມີຮ້ານປີ້ງໝາບໍ? ໂອ້ຍ ກໍພວກສະແຕັກໝາມັນກໍເປັນຈັ່ງຊີ້ແຫຼ້ວ ມັນກໍນິໄສສັນດານຫັ້ນແຫຼະ. ໝາມັນເປັນເພື່ອນຂອງຄົນນະ ມັນເປັນສັດລ້ຽງທີ່ຄົນຮັກຄົນແພງມັນນະ ມັນໄປກິນນະ. ຄິດເອົາ ໂລກນີ້ເຂົາປະນາມໃດ໋. ເວົ້າຫຍັງອີກ? ມາແລ້ວບໍ ບັກຕັບມູບ ອີນ້ຳເຫຍຢາທໍ່ຕູ້ ມຶງມາແລ້ວບໍ? ຫື? ໃຫ້ມຶງຄືນມາ ໃຫ້ມຶງນອນບໍ່ຫຼັບ. ມຶງຈຳເອົາໄວ້ ກູໄດ້ຕັ້ງທ່າແລ້ວບາດນີ້ນະ. ມົ້ງພວກນີ້ນະ ຖ້າກູຮູ້ຈັກວ່າມັນມີການປ່ຽນແປງໃນລາວເມື່ອໃດນະ ເກີດສົງຄາມເມື່ອໃດນະ ພວກສູຕຽມໂຕໄວ້ໂລດ. ມຶງຢ່າວ່າລາວໃຈດຳເດີ ບາດນີ້ເດີ. ກູຊິຕອບບຸນຄຸນແຜ່ນດິນ ກູຊິຕອບສະໜອງບຸນຄຸນແຜ່ນດິນ ແທນຄຸນພະເຈົ້າແຜ່ນດິນ ແລະ ຊິຈັດການກັບພວກທີ່ວ່າ ເຂົ້າມາສ້າງຄວາມວຸ່ນວາຍ ເຂົ້າມາເປັນເຄື່ອງມືທຳລາຍຄົນລາວນີ້ ແມ່ນພວກມຶງໜຶ່ງຄົນ ໜຶ່ງພວກເດີ. ຈຳໄວ້ ມົ້ງທີ່ມີອຳນາດນຳລາວແດງນີ້ນະ ຈຳໄວ້ ຈົດຊື່ນາມສະກຸນມັນໄວ້ເບິດ ພີ່ນ້ອງ. ຮອດມື້ນັ້ນແຫຼະ ມັນບໍ່ມີບ່ອນຢູ່ໂລດ. ສູເຫັນແຕ່ຂີ້ເຖົ້າຫັ້ນແຫຼະ ຮອດມື້ນັ້ນນະ ໃຫ້ສູຄິດເອົາໄວ້. ຫຼືວ່າດຽວນີ້ບໍ? ເລີ່ມດຽວນີ້ບໍ? ສະຕາດດຽວນີ້ບໍ? ຮະ? ຢາກເຮັດສົງຄາມຕອນນີ້ບໍ? ສູຢ່າລືມເດີ ຢ່າລືມເດີ ພີ່ນ້ອງເດີ. ຄັນສະຕາດດຽວນີ້ກໍໄດ້ໃດ໋ ຍິ່ງງ່າຍດຽວນີ້ນະ. ຈຳເອົາໄວ້ພີ່ນ້ອງ ຄົນລາວຖ້າມີຫົວໃຈເລີ່ມໂລດກໍໄດ້ເດີພີ່ນ້ອງ ເລີ່ມໂລດ ເລີ່ມເຮັດເສິກກັບແມວພວກນີ້ນະ ທີ່ມັນຢູ່ໃນອຳນາດລາວແດງນີ້ ເລີ່ມໂລດ ເຮັດເສິກພາຍໃນກັບມັນເບິ່ງດູ ມັນຊິເກັ່ງຫຼາຍປານໃດ. ແມວພວກນີ້ລະເປັນແມວເຄື່ອງມືທຳລາຍລາວນີ້ນະ ກູໃສ່ໃຈແລ້ວບາດນີ້ນະ. ລໍໂອກາດນີ້ມານານນະ ຕັ້ງແຕ່ບັກຕຸລໍມາດ່າ ກູກໍບໍ່ໄດ້ໃສ່ໃຈ ແຕ່ຕອນນີ້ນະ ມົ້ງໂຕນີ້ນະ ເຫັນບໍ່ລະ? ມຶງຊິຕັບມູບ ມຶງຊິຕັບຂຶ້ນ ມຶງຊິຕັບລົງ ກູກໍບໍ່ສົນແຫຼະ. ມຶງບໍ່ເຄີຍໃສ່ຊື່ລາວດອກ ເບິ່ງໂຕໜັງສືມຶງຂຽນ ກູກໍຮູ້ແລ້ວ. ຜູ້ໃດຊື່ຕັບມົ້ງນີ້ນະ ຫຼິ້ນງານມາເລີຍ. ມັນຊິມີຫຼາຍປານໃດ? ປະຊາຊົນ 1% ຂອງປະເທດ ຄົນໃນປະເທດນະ ຊິມາຍິ່ງໃຫຍ່ໃສ່ຫວາ? 1% ມີແຕ່ໃນຊຽງຂວາງກັບຊຳເໜືອເທົ່ານັ້ນ ຜົ້ງສາລີຈົບ. ນີ້ແຫຼະ ຄົນລາວມັນຈັກເປີເຊັນ? ຄົນລາວມັນ 90% 100% ໃນແຜ່ນດິນ. ຈຳໄວ້ ແມວພວກນີ້ນະ ພວກເຈົ້າຢູ່ລາວນະ ບໍ່ຕ້ອງສາມັກຄີກັບມັນອີກ. ມັນຢາກແຍກເຊື້ອຊາດບໍ? ນັ້ນແຫຼະ ໃຫ້ມັນອິນໄວລາວແດງມານັ້ນແຫຼະ. ເຮົາເຫັນມັນແລ້ວ ເຫັນທາດແທ້ມັນແລ້ວ. ມັນຊິຢູ່ອາເມລິກາ ມັນຊິຢູ່ໃສກະຢ່າ ຖ້າມັນກັບເມືອລາວນະ. ເຮົາບໍ່ອະໄພມັນອີກ. ມັນຕ້ອງເປັນຈັ່ງຊັ້ນແມ້ ຄົນເຮົານະ. ຍາມເຮົາທຸກ ຍາມຍາກ ຍາມເຮົາຕໍ່ສູ້ ຍາມເຮົາຮຽກຮ້ອງປະຊາທິປະໄຕ ມັນເປັນຜູ້ມາຂັດຂວາງ ມັນເປັນຜູ້ໄປພ້ອມສັດຕູ ມັນເປັນຜູ້ທໍລະຍົດ. ໃຫ້ມຶງຈຳໄວ້ໂລດ. ຄັ້ງນີ້ນະ ຊິໄດ້ເຮັດເສິກກັບພວກນີ້ແຫຼະ. ບັກໃດທີ່ມັນໄປເຮັດແບບນີ້ນະ ເຮົາໃສ່ໃຈມັນ ມັນນັ້ນແຫຼະ ພວກນີ້ແຫຼະ ເຜົ່ານີ້ແຫຼະ. ຕັ້ງແຕ່ກ່ອນມີນາຍພົນວັງປາວ ນາຍພົນວັງປາວລາວຍັງເວົ້າ ເຮົາຕິດໜີ້ບຸນຄຸນຄົນລາວ ລາວຍັງເວົ້າ ນາຍພົນວັງປາວ ຕໍ່ໜ້າຂ້າພະເຈົ້າລາວກໍເວົ້າ ເຮົາຕິດໜີ້ບຸນຄຸນພະເຈົ້າແຜ່ນດິນລາວ ເຮົາໜີມາບໍ່ມີບ່ອນຢູ່ 18 ເຜົ່າພວກຕະກຸນພວກເຮົານີ້ນະ 18 ຕະກຸນເຂົາຮ້ອງ ເຂົາຮ້ອງ 18 ຄອບຄົວ. ບໍ່ແມ່ນວ່າດົນແຄ່ໃດ ທ່ານໂທນີ ສາເຫດທີ່ພວກເຮົາເສຍແຜ່ນດິນນີ້ມີພວກນີ້ໃດ ຄືຫຼັງແມ່ ມັນມີໄຟດ່າງດໍໃບຍາວ ມັນມີອີກ ມັນມີຫຼາຍຄົນໃດ ທີ່ມັນເຂົ້າມານຳພວກນີ້ ມີພວກນີ້ໃດ ແລະມັນກີດກັນຄົນລາວກໍມີພວກນີ້ໃດ ພີ່ນ້ອງ. ໃນນັ້ນທຳອິດຂ້າພະເຈົ້າເວົ້າວ່າພວກອັນນະ ພວກລາວເທິງ ເຂົາຮ້ອງພວກອັນຂ້ານະ ທຳອິດແມ່ນພວກນັ້ນ ມັນໃຊ້ພວກນັ້ນ ແຕ່ວ່າເວລາເຂົ້າມາໃນອຳນາດແລ້ວ ພວກນັ້ນມັນເກືອບຈະເອົາຫາຍໄປແລ້ວ. ລູກຫຼານສີທົນກັບມາດຳ ມັນເອົາໄປຂ້າເກືອບໝົດ. ມັນມາປ່ຽນໃຫ້ມົ້ງພີ້ນະ ມັນເອົາມົ້ງໄວ້ ມັນເອົາພວກຂະມຸໄປຂ້າ. ທຳອິດພວກຂະມຸເປັນເຄື່ອງມືພວກນີ້ນະ. ດຽວນີ້ມາໃຊ້ແມວພວກນີ້ ພວກຂະມຸມັນເຕະອອກໄປ ເພາະຂະມຸເປັນຄົນຊື່ ເຫັນບໍ່? ເຂົາຊື່ໄດ້ຂະມຸນັ້ນ ໃຊ້ມັນຕອນນັ້ນໃຊ້ໄດ້ ເຂົາຕາຍແທນໄດ້ຄາວນັ້ນນະ. ບັດເຂົ້າມາແລ້ວບໍ່ເຮັດຕາມຄວາມຈິງ ພວກຂະມຸເຂົາກໍຈຶ່ງເລີ່ມຕໍ່ສູ້ ລູກຫຼານສີທົນກົມມະດຳຈຶ່ງເລີ່ມເຂົ້າປ່າ ຈັບອາວຸດຕໍ່ສູ້. ເຫັນບໍ່? ຢູ່ພາກໃຕ້ນີ້ ລູກຫຼານສີທົນກົມມະດຳຕໍ່ສູ້ໄດ໋ພີ່ນ້ອງ ໄດ້ຮັບຄວາມບໍ່ເປັນທຳ ເຫັນບໍ່? ເຂົາເຮັດໄຮ່ເຮັດສວນກໍໄປຍຶດເອົາຂອງເຂົາ ພີ່ນ້ອງມົ້ງເຂົາ ພີ່ນ້ອງຂະມຸ ລາວເທິງນັ້ນນະ ເຂົາເປັນຄົນຊື່ ຄວາມຮູ້ເຂົາບໍ່ຫຼາຍ ມັນເລີຍເອົາລັດເອົາປຽບ ມັນເລີຍໃຊ້ເຂົາເປັນເຄື່ອງມື. ຕອນນີ້ບັດເປັນນາຍມັນເອົາໃຜ? ມັນເອົາມົ້ງເປັນນາຍບາດນີ້. ຄົນຕາຍແລ້ວເປັນຄົນນັ້ນລາວເທິງບາດນີ້. ຄົນລາວເລີຍເປັນຄົນເສຍປຽບ ຍ້ອນວ່າຮັກຜູ້ອື່ນ ໃຈກວ້າງ ເອື້ອເຟື້ອເກື້ອກູນຄົນລາວເຮົານີ້ນະ. ຜູ້ໃດມາກໍໃຫ້ເພິ່ງພາອາໄສ. ຜົ້ງສາລີບໍ່ມີມົ້ງບໍ? ມີ ໃນຜົ້ງສາລີມີ ແຕ່ບໍ່ຫຼາຍ. ແຕ່ມັນຊິອຽງໆມາທາງຊຳເໜືອ ທາງຊຽງຂວາງພີ້ມົ້ງນະ ແຖວລ່ອງແຈ້ງແຖວນີ້ພີ້ ແຖວເຂດໄຊສົມບູນພີ້ມົ້ງນະ ມັນມາຢູ່ແຖວນີ້ດຽວນີ້ນະ. ໄດ ອັນນີ້ແຫຼະ ເຮົາຕ້ອງຈຳໄວ້ ຄົນໃດທີ່ເຮັດບໍ່ຖືກນະ ເຮົາຈຳໄວ້. ຂ້າພະເຈົ້າໃສ່ໃຈຢູ່ ຈັບຕາມັນຢູ່ ວ່າອີປານີເປັນຫຍັງມັນຈະເຂົ້າມາຄຸມເບິດສະພານັ້ນນະ. ມັນວ່າຊິເອົາພວກມົ້ງມາໄດ້ກຳຄົນລາວ ເຕະຄົນລາວອອກໄປ ໃຫ້ມົ້ງນີ້ເຂົ້າມາກຳຫຼາຍໆ ດຶງມົ້ງຈາກອາເມລິກາກັບຄືນໄປ. ຄວາມຄິດຂອງມັນນີ້ ຂ້າພະເຈົ້າຈັບໄດ້ຢູ່ ບໍ່ແມ່ນຂ້າພະເຈົ້າບໍ່ຈັບໄດ້ເດ້. ມັນຊິດຶງມົ້ງຈາກອາເມລິກາກັບໄປ ແລ້ວປະຕິເສດຄົນລາວໄດ້ນີ້ເດ້. ພວກເຈົ້າຄິດເດີ ຄິດດີໆເດີ ຄົນລາວເດີ ໃຫ້ມີຫົວໃຈເດີ. ມົ້ງລາວຢູ່ທາງໃຕ້ກໍຖືກທຳລາຍ ພວກຂະມຸນະ ພວກຂ້າ ພວກລາວເທິງນະ ທາງໃຕ້ນະ ຖືກລັດຖະບານທຳລາຍດຽວນີ້ນະ. ເອົາດິນເອົາດອນເຂົາ ບໍ່ຖືສັດຈະແລ້ວ ຕັ້ງແຕ່ຢູ່ປ່າໃຊ້ພວກນີ້ກຳອາວຸດ ທຳສົງຄາມເຂັ່ນຂ້າປະຊາຊົນ. ມາຕອນນີ້ທຳລາຍພວກຂະມຸ ມອບອຳນາດໃຫ້ແມວບາດນີ້ ເຫັນບໍ່? ອັນນີ້ມັນເກີດເລື່ອງແບບນີ້ພີ່ນ້ອງ. ບາດນີ້ມາເລື່ອງປະເດັນຢູເຄຣນບາດນີ້. ກ່ອນຊິໄປປະເດັນຢູເຄຣນນີ້ ມາປະເດັນທ່ານທຣຳ. ໃນນາມທ່ານທຣຳ ເວົ້າວ່າ ຢຸດຕິອີກ 90 ວັນ ເລື່ອງຂຶ້ນພາສີປະເທດຕ່າງໆ. ແມ່ນແຫຼະ ອັນນັ້ນຖືກແຫຼະ ຂ້າພະເຈົ້າຈັບຕາມານານ ແຕ່ຂ້າບໍ່ທັນປາກຊື່ໆ ບໍ່ທັນປາກຊື່ໆ. ຫຼັງຈາກຂໍ້ສັງເກດຂອງບິວ ແອັກແມນ ບິວ ແອັກແມນອອກມາ ບິວ ແອັກແມນນີ້ເປັນຜູ້ສະໜັບສະໜູນທ່ານທຣຳ ຕັ້ງແຕ່ເລີ່ມຕົ້ນຫາສຽງ ໃຫ້ເງິນຫຼວງຫຼາຍໄພມາກ ເປັນຄົນໜຶ່ງທີ່ໃຫ້ເງິນຫຼາຍໃນການຫາສຽງ. ທ່ານແອັກແມນນີ້ໄດ້ອອກມາເວົ້າເລື່ອງຫຸ້ນ ເລື່ອງຜົນກະທົບ ເລື່ອງນະໂຍບາຍຂຶ້ນເກັບພາສີຈາກຕ່າງປະເທດແບບນີ້ນະ ມັນຈະເຮັດໃຫ້ກະທົບກະເທືອນໄປເບິດ. ສຸດທ້າຍພັນທະບັດຂອງອາເມລິກາ ໝາຍຄວາມບອນ ມີຜົນກະທົບ. ບິວ ແອັກແມນອອກມາເວົ້າໄວ້ຖືກ ທ່ານທຣຳຢຸດຕິໂຈະໄປອີກ 90 ວັນ ກັບປະເທດຕ່າງໆ ກັບພັນທະມິດຕ່າງໆ. ມົ້ງຊຽງຂວາງ ໄຊສົມບູນ ໃຫຍ່ສຸດລຸງ ທຸກມື້ນີ້ ໄປຫຍັງໄດ້ລຸງເອີຍ. ແມ່ນ ລຸງຮູ້ ເຂົາໃຊ້ພວກ ມັນຈະຮ້ອງລັດຖະບານຊົນຊາດຊົນເຜົ່າ ກໍແມ່ນອັນນີ້ແຫຼະ ມັນມາຈາກພວກນີ້. ເອົາພວກນີ້ເປັນກຳບັງ ເອົາພວກນີ້ເປັນເຄື່ອງມື. ມົ້ງພວກນີ້ມັນເປັນຄົນທີ່ໃຊ້ງ່າຍ. ມັນເປັນຄົນໃຊ້ງ່າຍ. ຕັ້ງແຕ່ກ່ອນເຂັ່ນຂ້າຄົນລາວກໍເອົາພວກ ຕັ້ງແຕ່ເຂົ້າມາປຶບ ມັນເອົາໃຜ? ມັນເອົາພວກຂະມຸ ມັນເອົາລາວເທິງເຂັ່ນຂ້າຄົນລາວນະ. ຫຼັງຈາກຈັດການໄດ້ເບິດແລ້ວ ມັນກໍນັ່ງອຳນາດ ບາດນີ້ມັນເອົາພວກມົ້ງບາດນີ້. ແລ້ວມັນໃຫ້ມົ້ງຢູ່ໃນປະເທດ ມົ້ງອີຢາທໍ່ຕູ້ນີ້ນະ ຕິດຕໍ່ກັບລາວນອກບາດນີ້ ຕິດຕໍ່ກັບພວກມົ້ງນອກ. ອັນນີ້ຂ້າພະເຈົ້າຮູ້ ອັນນີ້ນະ. ຢູ່ທາງນອກກໍເລີ່ມຕົ້ນ ຜູ້ປະສານງານມັນແມ່ນໃຜ? ບັກດອກເຕີ ຢ່າງດາວ ບັກຜີປອບອັນນັ້ນ ບັກຜີປອບຢ່າງດາວຫັ້ນແຫຼະ ໂຕການນັ້ນ. ເລີ່ມມັນແມ່ນແບບບັກຜີປອບຢ່າງດາວ ຢູ່ໃນມິນນີໂຊຕາ ພີ່ນ້ອງ. ໃຫ້ພີ່ນ້ອງຮູ້ຈັກຊະ ໂຕການມົ້ງຢ່າງດາວນີ້ແຫຼະ ລູກນ້ອງຢ່າງດາວ ພວກນີ້ນະ. ທໍລະຍົດນາຍພົນວັງປາວກໍແມ່ນຢ່າງດາວນີ້ ຢ່າງດາວຖືກນາຍພົນວັງປາວໃຫ້ການສະໜັບສະໜູນລ້ຽງມາເດ້ພີ່ນ້ອງ. ຢ່າງດາວນີ້ມາແຕ່ຫວຽດນາມ ນາຍພົນວັງປາວເກັບໄດ້ ພໍ່ແມ່ບໍ່ມີ ບັກຢ່າງດາວນີ້ນະ. ນາຍພົນວັງປາວເອົາມາລ້ຽງ ຖືວ່າລູກວ່າຫຼານ ໃຫ້ຄຳອຸປະຖາກປະຖາ ສົ່ງໄປຮຽນຕ່າງປະເທດຈົນຈົບດັອກເຕີ. ແຕ່ສຸດທ້າຍມັນເປັນແວ້ງກັດພີ່ນ້ອງ. ໃຫ້ຈຳໄວ້ພວກນີ້ນະ ພວກເນລະຄຸນ ແລະພວກນີ້ນະ ພວກໄວ້ໃຈບໍ່ໄດ້. ມັນທຳເປັນສື່ ແຕ່ທີ່ຈິງແລ້ວມັນທໍລະຍົດ. ຍັງບໍ່ຈົບ. ດັ່ງນັ້ນພີ່ນ້ອງ ເວົ້າເລື່ອງການຢຸດເລື່ອງຂຶ້ນພາສີກັບປະເທດຕ່າງໆ ພັນທະມິດຕ່າງໆ ຢູໂຣບ ການາດາ ແລະອື່ນໆ 90 ວັນຕໍ່ໄປອີກ ຍືດໄປອີກ. ສາເຫດພີ່ນ້ອງ ແຕ່ກັບຈີນນັ້ນຍັງຊົນຕໍ່ໄປ ຍັງຊົນຕໍ່ໄປ. ເຮົາກໍຕິດຕາມເບິ່ງວ່າ ກັບຈີນນີ້ເປັນຫຍັງ. ຄຸນລຸງໄມ່ນິ່ງເລີຍຄ່ະ ເໝືອນກັບຄຸນລຸງໂດນັລ ທຣຳເລີຍຄ່ະ. ໄມ່ໃຊ່ ໄມ່ໃຊ່ ລຸງຕອບໂຕ້ເສີຍໆ ຈະນິ່ງທຳໄມລະ? ເວລາຊົກ ເຂົາໃສ່ສອກມາກໍໄລ່ໃສ່ເຂົ່າຊັ້ນຕົວ A plus ໄມ່ໃຊ່ນັ່ງເສີຍໆ ໄມ່ມີເຫດການອະໄລ ມັນກໍນັ່ງນິ່ງໄດ້ ຖ້າມີເຫດການຕ້ອງຊົກຕ້ອງຕ່ອຍນະ ມັນເລື່ອງຈິງນະ. ດັ່ງນັ້ນໃນເມື່ອເປັນເຊັ່ນນີ້ພີ່ນ້ອງ ຊ່ອງອາຈານເພັດດາວປະກາຍ ຮ້ອງອາຈານວະຫັ້ນນະ ພວກເຈົ້າຮ້ອງອາຈານວະ ຖືກແບນແລ້ວລຸງ. ພວກເຈົ້າຮ້ອງອາຈານວະຫັ້ນນະ ອາຈານເພັດດາວປະກາຍວະ ອາຈານຂີ້ເຫຼົ້າຈັ່ງຊັ້ນນີ້ມາຮ້ອງອາຈານວະ ມັນຮຽນລະດັບໃດມາ? ແມ່ນອາຈານພວກເຈົ້າວະ?